ညီမဇတ်တပင်ကိုချစ်မြတ်နိုးကြပါတော့စိန်ပွဲကြွလာမိတ္တဟာအပေါင်းတို့ရှင်ရှေးရခင်ဇတ်တပင်များမှာဇတ်တော်ကြီးများကပြသုံးတော်ခံရ၌ငါးရ၅၀ဇန်တိဘတ်တော်ဗုဒ္ဓဘင်များကိုကပြရန်မဝင့်ရဲခဲ့ကြပဲရာဇဝင်ထိုးဆက်များကသာဇတ်ထုတ်ဆက်လန်လုပ်၍တရုတ်ခေါ်လီရှိခဲ့ကြပါတယ်သို့တော်လည်း ဖျားတိုင်ကကြီးဂရိတ်ဥပိုးစင်ကတော့သူကပြဖြောပြရများကိုကြိရှုခံစားသူပြိတ္တဖို့မောဟခုံးလွှမ်းယုံတက်တက်မဖြစ်စေခြင်းသူနှစ်ပါးကရင်တရားပြလိုသူဖြစ်ပါလေရှင်ဒါကြောင့်မို့တန်ဃာတော်အရှင်သူမြတ်များအားမင်းမြတ်လျှောက်ထားပြီးဖျားဟောဇန်နိဘတ်တော်များကိုစိတ်မဟာသဘင်စင်မြင့်ပေါ်သို့ တင်ခဲ့ပါတော့တယ်နာထောင်တိဝရီတိုင်အရိခဘူရာဤရှင်ဗရင်မင်းတရာဖြစ်သောတိဝိဗရင်မင်းတရာဒီသုံးနှစ်လျင်တကြိမ်ကြနက္ခတ်တပင်ဆင်းရင်ပွဲသို့တိုင်ငန်လှဲ့လဲတော်မူမည်ဖြစ်ပါ၍တိုင်သူပြည်သားလူအများတို့သိရမခခစေ ရောနာသောကဟုမေနဘောလာကျွန်တော်ရာသာသည်တဲ့မြေပြီးဘော
the car from the gun. ပြင်ကပန်းမှုရခင်တော့လာမင်းဒီအလုံးမင်းလာလာကြီးလားလို့အလုံးမင်းလာလာကြီးလားမိသူဤတမိကညာဖြစ်သည်ဆိုတော့သိကျင်စားပါပြီအေးငါဘေးနာမှာလဲတယောက်မှရှိမရှိနော်အေးရှင်မြင်းတစ်ခါတော့ပဲကြည့်တလေးကျဆိုတော့လည်းပဲငါဘေးနာမှာလဲဘယ်သူမှလဲမနေရေးကြတန်နေပါဦးတယ်ရတမူကြီးကိုမိကတော့အကြတော့မှာပဲအသက်ထိုးရချက်တော်ကားပြင်းမိမြကိုပိုင်မနေနေကျွန့်ကျင်စွာဖြင့်မြင်းစက်ကိုကင်နေပါတော့ ငါမမေဘူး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 အမေလေးပြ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 မကြုံဘူးပေါ့ဗျာမတွေ့ဘူးပေါ့ဗျာမကြောက်ဘူးပေါ့ဗျာမကြုံဘူးပေါ့ဗျာမတွေ့ဘူးပေါ့ဗျာမကြောက်ဘူးပေါ့ဗျာဟမ်ဟမ်မလေးလှလာကြီးလားအဲ့ဒါအုံမာဒန်နီလားမှန်ပါအုံမာဒန်နီဆိုတာအဲ့ဒါလားမှန်ပါဗျာဟင်မင်းကြီးတို့အုံမာဒန်နီဆိုတာအဲ့ဒါလားအဲ့ဒါပါဗျာခင်ဗျားတို့ပြောတော့အုံမာဒန်နီဆိုတာကြုံနှခိုင်ခါကင်ရ
哪来呀黑呀哪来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 呀哪爸妈没陪我，我妈让你有秘密了。阿妹这咱陪多了，阿妹这咱陪多了。哎，哈嘿喽，嗨，巴来米，巴来嘞，巴来嘞，娘子，哈嘿喽，嗨巴来，阿老娘，哦哦哦，那给你帮娘娘。Tapare que ya piuye, mi pedulecue, pedulecue, mi pedulecue. Mi pedulecue, pedulecue. Na bien, na mitro mine. Bye! Hey, mi pedulecue. Ata mi go, ta mi go. Na tío. Ata mi go. Mama, pensi si de la. Ta mi go, pensi me si gula. Era botín de la. Mama.
哦，苏格小妹，啊，比如苏格，搞着木妹，搞着木妹的。大大米哥，大米哥，我的要变成你噻，喂，你你你你。我的天，你我是大欧巴呀，你看这耶，这阿罗米亚之耶呀。地震，地震，地震。没没不，把别路了，都没没不着，看那路几层，都标到家了，都标到家了，怎么加进路？啊，都标到家，怎么加进路？路都把我包边，没加进来是干叫了，没加进来丢下了，路都把我呗。嗯，别老不来了，我妈让你说明的明呀，咱们把你要家去耶的。嗯，阿达米哥，阿达米哥，妈的哟，就给你三块。Oye que lindo se da o mara mirada Que a lo me atlienia Vamos a ver la chaya como un viernes Está más amable ¿Cuál tiro le? ¡Abi ya! ¡Tan hay huida! ¡Hala! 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 Hana! Ay, go, Hana! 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 Hana!妈妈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 妈
you. But I don't want to know. Yeah. Pia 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 pia.
Nago lo ye. Don't need some hay. Hey, stop my baby. ပြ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 
ma pian thau lai mai ngwa pya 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 nga go lo yin shi pian kho he tin no engle rup ma me pya rup me pya ဘာမဟုတ်တယ်မိမ
บ่หมอเด้แม่มาซอดะชาลูฮูริโอล่ะกำมาไปเลี้ยงยอกจ๊ะสิเด้แม่มาเจ้ามาเปียไอ้ยอกจ๊ะซอดะก็เลยตะชาบ่พูล่ะเอ้ยจุ๊ยะญีรอมองเลยจุ๊ยะญีรอมองเลยเปียมีรอเปียแต่พี่อุ๊จุ๊ดะชิมีนทีซอมีเดียวผิดนี่บ่เลยเนี่ยทีซอมตะบิงตะบ้ากะบ่หมอเด้แม่มาเปียไปจ๊ะกำมาโดนะมาชิมอนี่ล่ะ มาบ่เปียอะเต็งแหน่บีบีมาจ่าโลมะก่อมาอู้เอ็งอยู่นี่กี่บ่พระเอ๊ะกามอนัวมาตราซ้นเปียกาตนาซ้นเปียกาพะมันเตียเรียลาบ่เลยอะเปียนเตียเน่ไช่เน่อตูยาจอกเท่จ่าตโลบ่าโลนี่นอกแกมะปาตะตะตะกะบาเป็ดมะปี้แลบ่เม็ดลาดากั่วขาลี้ไล่ฉินเน่เมยีรอ ဘာလဲမဟုတ်လို့ဟဲ့ဟိုမှာကြည်စမ်းနောင်တော့ပါမြေခါစားတဲ့တက်တော်ရှိဘူးဘူးကြီးဗျာပါလားပါဗျာအေးပြင်ပြင်ပြင်ဟုတ်တယ်မဟုတ်လို့နောင်တော့ธรรมမြေခါစားတဲ့တက်တော်ရှိဘူးဘူးကြီးဗျာပြင်အပြင်ရိပ်ပဲကိစ္စကြောင့်ရေကြီးတုတ်ပြားပြားခင်ရတဲ့လမ်းကြွလာတဲ့ဆိုတာမိမအောင်ဘူးဘူးရေမိမအောင်မာမပါဗျာမိနော်မူကမှာဆိုရင်ဒီဘုရားကိုရတိုင်း တောင်ထိတ်နက်ကသဖြင့်ထွက်တော်မူလို့ပါလေဗျာဒီပဲလေးဘိုးရှင်မင်းသားရဲ့ကိုရိုလေးအိတ်ရှိရောက်မှာမှန်ပါဦးမာတန်လေးအချောအလှကိုမြင်ပြီးဘယ်လိုစိတ်တွေကြည်သည်တခါနောက်ကြည့်တလက်နန်းတော်သို့တက်ခေါက်ပြန်သွားပါလေဗျာအေးမိုင်းလေးပါလာကွယ်ဟဲ့ငယ်ယောကြီးမင်းတို့နံမတော်ကိုကိုရောအခေါ်တော်ရှိတယ်ဆိုပြီးကွယ် ไว้ตันดงติ๋นสิกวยอเมียนขอลายเหรอครับโกรอโกไรไอ้ชื่อกูมาถั่วหลีเน่มาท้ายเหยซะเนี่ยตันนำมาเหยซะเนี่ยมินโนทะเคมมาตลอดมาหิล่ะอีละกวยมาหิล่ะอีล่ะมาละบ่โอ้มาบ่ยะอีลูดาซวยพี่อาจารย์สงมั้นซะหลุยะบ่โหยเว้ยมาบ่ยะโตพี่ปาดอจ่องน้องพะยะเหยฉีนี่กูจิ๋งกูท่าซาบ่าดอกญีรอเล มาจ่าโดฉิงกาละด้วยมาน้องพะยาอปะข้าสามีเพียงจ้องตั่นโนติงไปบ่าบ่บ่ตั่นโนติงไปบ่าบ่บ่เยโอเรเลยบ่าบ่ยะคลายตะกวยเม็งกะลีเนี่ยอ๋อเขมเลเปียวฤษกาหน้าบ่ท่องเนาะอมารียอกกุมีเนี่ยตูว่าเยกวยอมารียอกกุมีเนี่ยตูว่าเยโอ้กูรอเลยเนี่ยเอ้งมารานีตะกะมะข้าซายอกสิจ้อง โอ้กล้วยมิมิเงินน้ำมันมองน้องอมีรอชื่อเราพี่ตะลุงมาจังอมันไต่ขี้ยะมั้ยเนาะกล้วยเนาะครับครับเอ้นางพญายีบะยินมิมิฮ่าไต่งั้นลีลุลูจิขันโหลาเดเนี่ยมาบงโนรู้อีน้อชื่อยกขามาตัดเข้าไปน้ำมาเป็ดยกตั้วเลยสู่ราติยะเลยกล้วยเวยีเบกิสามะลูกเกเรสู่รา มองโนติหลูเลยเปียเปี่ยวเดซังป้ามิมิเงกล้วยไม่รอดป่ะเปียไม่รอดอุมาดานีเนี่ยตีวีเปียนโนอ่ะชี้เยเคนโนอ่ะเย็นยูยันซาเปียชี้เกจ้ามาเปียฮัลโหลแอดานี่ตีวีเปียนบ่มาละซ้าฉีเจนเนใส่เนี่ยนมรอป้านหมูยาขึ้นมีจ้ามาเปีย ပြောလိုက်တော့လေဝေဘပြောလိုက်တာ
tanah maya dah ye ne, mimpi ye te. Mole mimpi odu ni azaga, mau no do tanah maya ya, ngawaji mau mau no beru mi selu tak babu umarani ye. Ya nalu matau ke umarani ye, awalinga teri kuheru ye. Jangan lupa like, share, dan subscribe.
ကျောင်းတော့မရတော့တဲ့ကြောင့်တော့ခါယူနေတယ်တော့ကျင်းသူတက်ထားကိုအနေနဲ့အပြင်း
Oh,